ལ་དྭགས་ཌི་ཇི་ཊལ་ནེཊ་ཝརཀ་བརྒྱུད་དེ་ལ་དྭགས་སི་གནས་ལུགས་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། འདི་ལ་ནི་ལ་དྭགས་སི་གནས་ལུགས་ཀུན་དང་པོ་ང་ཚེ་རིང་རྣམ་རྒྱལ། མདང་ཡང་ན་ཇུན་ནི་ཟླའི་ཚེས་20 ཞག་ག་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ལ་དྭགས་སི་ནང་ང་ཀོ་བིད་19 ནི་པོ་ཟི་ཊིབ་སེམ་པལ་92 བིང་སྟེ་ཨིན་ནོག། ཀ་བོའི་ནང་ནེ་སེམ་པལ་24 ལེ་རྫོང་ནེ་དང་སེམ་པལ་68 ཀར་གིལ་རྫོང་ནེ་ཨིན་ནོག། འི་བོ་དང་ལ་དྭགས་སི་ནང་ང་ཀོ་བིད་19 ནི་ནད་པ་གུན་ནི་གྲངས་ཀ་836 སོང་སྟེ་ཨིན་ནོག། ཀ་བོའི་ཕྲོ་ནེ་213 ལེ་རྫོང་ནེ་དང་623 ཀར་གིལ་རྫོང་ནེ་ཨིན་ནོག། ཡང་དག་ས་ཚུག་པ་འི་ནད་ནེ་རྒྱལ་མཁན་གུན་ནི་གྲངས་ཀ་117 ཡོད་དེ་ཨིན་ནོག། ཀ་བོའི་ཕྲོ་ནེ་ལེ་རྫོང་ནེ་66 དང་ཀར་གིལ་རྫོང་ནེ་51 ཐེ་ཏེ་ཨིན་ནོག། ཡང་ད་རུང་སེམ་པལ་11228 དེ་ཊེསྚ་ཊི་རི་པོརྚ་གུན་ལེབ་ཅེས་ཡོད་དེ་ཨིན་ནོག། འི་བོ་མན་པ་གཞུང་ཚེ་གྲ་སྒྲིག་པའི་ཕྱོགས་ནེ་ཁ་ལ་ཙེ་དང་ཨུབ་ཤི་ཅེཀ་པོསྚ་གུན་ནི་ཀ་བེས་པ་གུན་ལ་སྐྲི་ནིང་དང་མོ་ཊོར་འཁོར་ལོ་གུན་ལ་སེ་ནི་ཊའིཛ་ཅོ་ཅེས་སི་ལས་སེར་ཆད་མེད་ལ་ཧྲུལ་ལེན་ཡོད་དེ་ཨིན་ནོག། དེ་རིང་ཚེས་21 གི་ཞག་ག་ཁམས་བདེ་ལས་ཁུངས་ལ་ཆུ་ཤོད་ཡོག་མའི་ཀོ་བིད་ལེབ་ནེ་འབྱོར་མཁན་ནི་སེམ་པལ་རི་པོརྚ་གུན་ནི་ཕྲོ་ནེ་སེམ་པལ་གཅིག་པོ་ཟི་ཊིབ་བིང་སྟེ་ཨིན་ནོག། ཡང་ཀར་གིལ་རྫོང་ནེ་དེ་རིང་ནད་པ་17 རྒྱལ་ཏེ་ཨིན་ནོག། ཇུན་ནི་ཟླའི་ཚེས་19 འི་ཞག་ག་ལ་དྭགས་གཞུང་མངའ་སྡེའི་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལི་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཡུལ་ལི་རྒྱུ་ནོར་དཔལ་འབྱོར་བརྟན་པོ་བོར་ཅེས་དང་སྲིད་བློན་ན་རེན་དྲ་མོ་དིའི་བཀའ་ནང་བཞིན་ད་གཞན་ཡང་ལོག་ཌའུན་ཞིག་བཏང་ཅེས་མན་མཁན་ནི་སྐོར་ལ་བཤད་ད་མཛད། ཉེ་རང་ངོ་ན་ཐུགས་རྒྱུས་སེ་ནོག་ལེ། བུད་ཀ་ནེ་ཧབ་ཏ་གཅིག་ཅིག་ན་ལ་དྭགས་ན་ཀོ་བིད་ཀེས་ན་གྲངས་ཀ་མང་པོ་རྒྱས་ཏེ་ནོག་ལེ། དེ་ན་འོ་ལྟ་སེ་ལེ་རང་སྐྱོང་ཚོགས་པའི་རི་ཀུ་ཨེསྚ་ཀ་ཁ་སང་ཇག་ང་ཞེ་མི་ཊིང་ཅིག་སོང་ལེ། འོ་དེ་མི་ཊིང་ངི་ན་རང་སྐྱོང་ཚོགས་པའི་སྡེ་དཔོན་ཀ་རྒྱལ་དབང་རྒྱལ་ལེ་སྐྱོད་དེ་ནེ། དེ་ན་ཙོགས་ལ་ང་ཏི་རི་ལི་ཇི་ཡས་ཨོར་ག་ནའི་ཟེ་ཤན་ནེ་ང་ཏི་ཨན་ཇུ་མན་ནེ་ཀ་ཨཤ་རཕ་ལེ་ཡོད་པིན་ལེ། ཌོག་ཊར་ཀ་ཡུམ་སཱབ་ཡོད་པིན་ལེ། LBA ཕྱོགས་ན་ཀ་ཀུན་བཟང་ལེ་ཡོད་པིན་ལེ། མར་ཅེནྚ་ཨེ་སོ་སི་ཨེ་ཤན་ནེ་ཕྱོགས་ན་ཝང་གལ་སཱབ་བཞུགས་སོད་པིན་ལེ། དེ་ན་ཙོགས་ལ་ལེ་ཧོ་ཊེལ་ཨེ་སོ་སི་ཨེ་ཤན་ནེ་ཀ་ཇོར་ལེ་བཞུགས་སོད་པིན་ལེ། ཡང་དབུས་གཞུང་མངའ་སྡེ་ཕྱོགས་ན་ཨེཌ་ཝའི་ཟར་སཱབ་ཡོད་པིན་ལེ། མི་ཊིང་ངི་ན་ཚང་མ་སང་ལ་ད་དབུས་གཞུང་མངའ་སྡེ་ཕྱོགས་ན་ང་ཞེ་ཨི་སྤེ་ར་བོར་པིན་ལེ། ཀི་རྒྱ་གར་རི་སྲིད་བློན་ནེ་ཨི་བོ་ཨ་པིལ་ཅོས་སེ་ནོག་ལེ། ཡང་ཁོ་ནེ་ཨོར་ཌར་རང་ནོག་ལེ། ཀི་ང་ཏང་ངོ་ནེ་རྒྱུ་ནོར་ཨི་ཀོ་ནོ་མི་ང་ཏང་ཨི་ཀོ་ནོ་མི་བོ་པེ་ཅེས་པོ་ལེ། རྒྱུ་ནོར་དཔལ་འབྱོར་པེ་ཅེས་པོ་མ་ཨི་ཟུག་ཤིག་ནོག་ལེ། ཁག་ཅན་ནོག་ལེ། དེ་བོ་ལྟས་ཏེ་པུ་ར་ལོག་ཌའུན་ཅོ་ཅེས་ཤིག་ང་ཏང་ལེ་ཡ་ཏུ་པོ་སི་བལ་མ་ནོག་ལེ། རང་སྐྱོང་ཚོགས་པའི་རི་ཀུ་ཨེསྚ་ཀ་ལེ། DC ལེ་མདང་ཁོ་ནེ་SOP སོ་མེག་ཕིངས་ཏེ་ལེ་ཀི་སན་ཌེ་ཡ་པྲའི་ཝེཊ་བེ་ཧི་ཀལ་གུན་ང་ཏང་བིལ་ཀུལ་བན་ཅོ་ཅེན་ལེ། དེ་ན་ཡང་ཌིས་ཀ་ཤན་ཡོང་སོང་ལེ། ཀི་ང་ཏང་ཁམས་བདེ་ལས་ཁུངས་ཕྱོགས་ན་བསླབ་བྱ་མང་པོ་མི་མང་གུན་ནེ་མདུན་ལ་བོར་ཏེ་ནོག་ལེ། ཨི་བསླབ་བྱ་གུན་ལག་ལེན་ཅོ་ཅེས་སི་སྐོར་ལ་ DC གུན་ནེ་ཡང་ཨེཌ་མི་ནིས་ཊྲེ་ཤན་ DC ལེ་ནང་ཀར་གིལ་ཉིས་ཀ་ཅེས་ཟེར་ན་ང་པུ་ར་ UT སྤེ་ར་ཕིན་ལེ། ཡང་ཁོ་ནེ་ཙ་པིག་སི་ཊྲིཀ་ནེས་ཁྱོང་ཅེན་ལེ། ཡང་མི་མང་གུན་ནེ་ཞུ་བ་ཨི་སྤེ་ར་བོ་ང་ཏང་རི་ལི་ཇི་ཡས་ཨོར་ག་ནའི་ཟེ་ཤན་ཡང་པོ་ལི་ཊི་ཀལ་ཨོར་ག་ནའི་ཟེ་ཤན་གུན་ནེ་ལི་ཌར་གུན་ནེ་བོར་ཅེན་ལེ། ཀི་ཀ་ཟུག་བ་ཨི་ང་ཏང་བསླབ་བྱ་གུན་ལག་ལེན་ཅོ་ཨིན་ལེ། ཡང་མཉམ་པོ་མཉམ་པོ་ཁཱས་ཀར་ང་ཏང་ཕ་མ་གུན་ན་ཨི་སྤེ་ར་བོ་ཧ་གོ་ཅོ་ཨིན་ལེ། ཀི་ཕི་ལོག་ན་སྐྱོད་ཁན་ང་ཏང་ཕྲུ་གུན་ལེ་ཀ་ཟུག་བ་ཁོང་ནེ་སོ་ཤལ་ཌིས་ཊེན་སིང་བོར་ཅེས་ལེ། ཧོམ་ཀོ་རན་ཊའིན་བོར་ཅེས་ལེ། དེ་ན་ཙོགས་ལ་ང་ཏང་ཨེཌ་ཝའི་ཟ་རི་ནོག་ལེ། དེ་མཱསཀ་གོན་ཅེས་ལེ། ཧེནཌ་སེ་ནི་ཊའི་ཟར་ཡུས་ཅོ་ཅེས་ལེ། དེ་ཙོགས་ལ་ང་ཏང་སྤེ་ར་མང་པོ་ནོག། ཨི་སྤེ་ར་གུན་ཀ་ཟུག་བ་ཨིམ་པི་ལི་མེནཊ་ཅོ་ཅེས་དེ་སྐོར་ལ་ཡོང་ཅེས་སི་ཞག་གུན་ན་ང་ཏང་ལི་ཌར་ཚང་མ་དུར་དར་ཤན་ཕྱོགས་ན་ཨོལ་ཨིན་ཌི་ཡ་ཕྱོགས་ན་ལེ། ཡང་སོ་ཤལ་མི་ཌི་ཡ་ཕྱོགས་ན་ཡང་ང་ཏང་པྲའི་ཝེཊ་ཆེ་ནལ་ལེ་ནོག་ལེ། འོ་དེ་ཕྱོགས་ན་ལེ་མི་མང་གུན་ནེ་མདུན་ལ་ཨི་སྤེ་ར་གུན་བོར་ཅེན་ལེ། ཨིན་ན་ཟླའི་ཚེས་18 དེ་ཞག་ག་ལེ་རྫོང་དཔོན་ས་ཅིན་ཀུ་མར་རི་ཀོ་བིད་19 ནི་བཞག་སྟེ་སྔོན་ལ་དགག་བྱ་བཏང་སྟེ་ཡོད་ཁན་གུན་ནི་ནང་ང་ཁྲི་ཐིག་སོ་མ་རིག་སྤེལ་ཏེ་ནོག། ཀ་བོ་ནང་བཞིན་གཟའ་ཉི་མའི་ཞག་ག་མོ་ཊོར་འཁོར་ལོ་གུན་ནི་ཆ་ཡོང་ཀ་དགག་བྱ་བཏང་སྟེ་ཡོད་དེ་ནོག། ཨིན་ནའང་གོས་རིགས་ཁག་ཅན་ནི་སྐྱེལ་འདྲེན་ནི་ཕིའ་ཧྲུལ་ཁན་ནི་མོ་ཊོར་འཁོར་ལོ་དང་སྔོན་ལ་གནང་བ་ཐོབ་སྟེ་ཡོད་ཁན་ནི་མོ་ཊོར་འཁོར་ལོ་གུན་ཧྲུལ་བཅུག་ཅེས་ཨིན་ནོག། SDM དང་ཏེ་སིལ་དར་གུན་ནི་ཧོམ་ཀོ་རན་ཊིན་སོ་ཤལ་ཌིས་ཊེན་སིང་དང་ཆོས་སྤྱིས་དང་རྩ་ལེང་སི་ཁག་གུན་ནི་ནང་ང་མི་མང་པོ་མི་ཐུ་ཤེས་པའི་ཀ་དགག་བྱ་བཏང་སྟེ་ཡོད་ཁན་གུན་ལག་ལེན་ནི་ནང་ཁྱོང་ཅེས་པོ་བློ་ཁེལ་ཐུབ་པ་ཅོ་ཅེས་སི་ཕིའ་འབྲེལ་ཡོད་ས་གནས་སི་སྤྱི་འཐུས་གུན་དང་མཉམ་པོ་ལས་ཚིར་ཧྲུལ་ཅེས་ཨིན་ནོག། སྒམ་ཡུལ་གུན་ནི་ནང་ང་གཞུང་ངི་ཕྱོགས་ནེ་སྤེལ་ཁན་ནི་སྒྲིག་ཁྲིམས་གུན་ནི་ལག་ལེན་མཛད་མི་མཛད་དེ་སྐོར་ལ་མངའ་སྡེའི་དབུ་སྐྱོང་འཐུས་མི་དང་ཡུལ་ལི་འགོ་པ་གུན་ནི་ལྟ་རྟོག་བོར་ཅེས་ཨིན་ནོག། སྒོ་རྩ། མདང་དེ་རིང་ང་ཉེ་ཞ་ཚང་མའི་ཁང་པ་གུན་ལ་སྒོ་སྒྲིག་ཚང་མ་སྒོ་རྩ་བརྒྱུད་དེ་ལེབ་ཅུག་གིན་ཨིན་ནོག། www.sgorcha.com ཨི་ཀ་ཨོར་ཌར་མཛད་ནང་ཡ་སི་ཀྲིན་ནི་ཀ་ཡོད་ཁན་ནི་ནམ་བར་རི་ཀ་ཕོན་ཅོ་མཛད་ཡ་ཝཊས་ཨེབ་ཅོ་མཛད། ཚོད་མ་དང་ཁ་ཟས་སི་རིགས། ཟབ་ཐུང་ངི་རིགས། ཨི་ལེག་ཊོ་ནིག་སི་ཅ་ལག་གུན། སི་ཊེ་ཤ་ནེ་རི་སྨན་དོན་ཐང་དང་ཅ་ལག་སྣ་ཚོགས་ཤིག་ཨོར་ཌར་མཛད་ཉན་ཏེ་ནོག། ཨོར་ཌར་མཛད་ཅེས་ལ་ཚབས་ས་མ་མཛད། ཅ་ལག་གུན་ཁྲོམ་སི་རིན་ནི་ཀ་རང་རང་ངི་སྒོ་རྩ་རིན་མེད་པ་སྐྱལ་ལིན་ཅིག་ཏང་ཨིན་ནོག། སྒོ་རྩ་ཨོར་ཌར་མཛད། ཅ་ལག་གུན་སྒོ་རྩ་སྒོ་རྩ། གལ་ཝན་ན་སེ་ཀ་གྲོངས་ཁན་ནི་དམག་མི་དཔའ་བོ་གུན་ནི་སེམས་ཉིད་ལ་བདེ་བ་ཐོབ་ཅེས་ལ་ཇུན་ནི་ཟླའི་ཚེས་18་དི་ཞག་ག་ལ་དྭགས་ནང་པའི་ཚོགས་འདུ་སི་དབུ་མཛད་དེ་མར་མེ་སྨོན་ལམ་མདོར་བསྡུས་ཤིག་ལེ་གེ་ཊི་ཀ་གྲ་སྒྲིག་མཛད། क्योंकि कल हमारे जवानों का वहाँ पे जो ब्रूटल जो मार्टियर्ड हुआ था, उसको देखते हुए हमें पता है कि आजकल लद्दाख में सेक्शन 144 लागू है और हम इस चीज़ को स्ट्रिक्टली फॉलो करते हैं। और हम पिछले 2-3 महीने से एडमिनिस्ट्रेशन को, चाहे यूटी हो चाहे काउंसिल हो, सबको हम कोऑपरेट कर रहे हैं। तो हम भी नहीं चाहते थे कि आज के दिन ऐसा कुछ यहाँ पे गैदरिंग हो, मगर इसको हम आज एक सिंबॉलिक तरीके से करना चाहते थे, मगर एडमिनिस्ट्रेशन ने सेक्शन 144 होने की वजह से परमिशन नहीं दिया। མདང་ཡང་ན་ཇུན་ནི་ཟླའི་ཚེས་20འི་ཞག་ག་ལ་དྭགས་དབུས་གཞུང་མངའ་སྡེའི་ཨམ་ཨཱད་མི་པར་ཊི་ཨེག་ཛི་ཀེ་ཊིབ་མེམ་བརས་གུན་ནི་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཉེ་ཐུབ་གལ་ཝན་ན་སེ་ནང་ང་གྲོངས་ཁན་ནི་དམག་མི་དཔའ་བོ་གུན་ནི་ནང་མི་གུན་དང་མཉམ་པོ་སེམས་གསོ་ཅུག་ག་མཛད་དོག། མཉམ་པོ་ཁོང་ངི་ཉེ་ཐུབ་ཀར་གིལ་ལི་སྤྱི་འཐུས་ཟ་ཀིར་ཧུ་སེན་ནི་རྒྱང་ལམ་བརྒྱུད་དེ་ཡུལ་ལི་རྒྱབ་འགལ་ལ་སྤེལ་ཁན་ནི་བརྗོད་བྱ་གུན་ནི་ཀ་དམའ་འབེབས་དྲག་པོ་མཛད་དོག། आज हम सारे आम आदमी पार्टी यूटी लद्दाख के एग्जीक्यूटिव मेंबर इस प्रेस कॉन्फ्रेंस के माध्यम से अपने देश के वीर जवानों को श्रद्धांजलि अर्पित करते हैं, जिन्होंने अपना सर्वोच्च बलिदान देश के लिए दिया है। और हम चाइनीज आर्मी का कड़े शब्दों में खंडन करते हैं। जिस तरह हम सबको मालूम है, पिछले 15 जून को गालवान घाटी में चाइनीज आर्मी के द्वारा एक कायरतापूर्ण घटना को अंजाम दिया, जिसमें हमारे 20 वीर जवान शहीद हुए। और इस मुश्किल घड़ी में हम सारे देश को ये बताना चाहते हैं कि हम इस घड़ी में हम सारे लद्दाख वासी एकजुट हैं। और हम अपने आदरणीय प्रधानमंत्री जी से निवेदन करते हैं कि इस घटने का उचित से उचित कार्रवाई किया जाए। जय हिंद। རང་སྐྱོང་ཚོགས་པ་ཀར་གིལ་ལི་སྤྱི་འཐུས་ཟ་ཀིར་ཧུ་སེན་ནི་ཉེ་ཐུབ་རྒྱང་ལམ་བརྒྱུད་དེ་ཡུལ་ལི་རྒྱབ་འགལ་ལ་བརྗོད་བྱ་སྤེལ་ཁན་གུན་ནི་ཀ་བྷ་ར་ཏི་ཡ་ཇ་ན་ཏཱ་པར་ཊི་ལེ་དམའ་འབེབས་དྲག་པོ་མཛད་དོག། འི་ཏུས་བི་ཇེ་པི་ལེ་ཡན་ལག་གི་ཕྱོགས་ནེ་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཟ་ཀིར་ཧུ་སེན་རང་སྐྱོང་ཚོགས་པ། རི་པིཊ། ཟ་ཀིར་ཧུ་སེན་རང་སྐྱོང་ཚོགས་པའི་སྤྱི་འཐུས་སི་གོ་སའི་ཀ་ནེ་དང་ཀོང་རེས་སི་སྡེ་ནང་ནེ་ཕིང་གོས་མོལ་ཏེ་ཤུགས་རྒྱབ་པ་མཛད་དོག། ཨིན་ན་ཏུས་ལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་བི་ཇེ་པི་ལེ་ཡན་ལག་གི་ཁྲི་པ་རྡོ་རྗེ་དབྱངས་ཕྱུག་དང་འཐུས་མི་གུན་ཐུས་ས་མཛད་དོག། ये चाइना की हरकत से पूरे देश बहुत गुस्से में है और उसी के दर्शन में चाइना ने जो हमारे जवानों पे हमला किया, कांग्रेस पार्टी उसका सेलिब्रेशन कर रहा है। कल करगिल के कांग्रेस के स्पोक्स पर्सन जो अभी सिटिंग काउंसलर है, वो एग्जीक्यूटिव काउंसलर रह चुके हैं और आज कांग्रेस का स्पोक्स पर्सन है, उसने जो बातें वायरल हो रहा है, आप लोगों को सारे को ऑडियो मिले हैं। चाहते क्या है ये कांग्रेस पार्टी? उसके सुनने के बाद कांग्रेस एक्शन क्यों नहीं ले रहे हैं? वो चाहते हैं कश्मीर पाकिस्तान ले, वो चाहते हैं करगिल पाकिस्तान जाए, वो चाहते हैं लेह के आधे हिस्सा चाइना ले जाए। वो कहते हैं 107 किलोमीटर चाइना आया है, हम बहुत खुशी मना रहे हैं। हम यूटी गवर्नमेंट के लेफ्टिनेंट गवर्नर से डिमांड करते हैं, ये आदमी एक ही दिन भी counsellor, public representative नहीं बन सकते, उसको एक्सपेल्शन किया जाए। Indian national Congress! Indian national Congress! སྤྱི་འཐུས་ཟ་ཀིར་ཧུ་སེན་ནི་ཡུལ་ལི་རྒྱབ་འགལ་ལ་སྤེལ་ཁན་ནི་བརྗོད་བྱ་ཝའི་རལ་ཆ་ཁན་བོའི་ཀ་ལེ་རྫོང་ངི་ཀོང་རེས་ཀ་མི་ཊིའང་དམའ་འབེབས་དྲག་པོ་མཛད་དེ་ཅིག། ཁོང་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊིའི་དྲུང་ཆེ་གོ་སའི་ཀ་ནེ་ཕིང་ཁན་ནི་སྐོར་ལ་ཤད་ད་མཛད་དེ་འཇིག་སྡེ་ནང་ནའང་ཕིང་ཅེས་ལ་ཤུགས་རྒྱབ་པ་མཛད་དོག། कल जो लद्दाख ऑटोनॉमस हिल डेवलपमेंट काउंसिल कारगिल के एक काउंसिलर ने एक टेली कम्युनिकेशन, एक बातचीत हुआ एक दोस्त के साथ, एक टेलीफोन पे बात हुआ, वो वायरल हुआ और लोगों के सामने उजागर हुआ। और जिसमें काउंसिलर जाकिर हुसैन ने बहुत ही आपत्तिजनक और निराशाजनक, शर्मनाक तरीके से अपने विचारों को रखा, जो हम सोच ही नहीं सकते हैं कि खासकर एक इलेक्टेड रिप्रेजेंटेटिव इस तरह से घिनौना हरकत, बिल्कुल जो आप किसी के, एक आम इंसान के जहन में भी इस तरह की सोच, इस तरह की बातें कभी हम सोच ही नहीं सकते, जिसको हम कांग्रेस पार्टी लेह की तरफ से हर लिहाज से इसका हम मजम्मत करते हैं, इसका हम खंडन करते हैं। और हमारी ये अनुरोध है टेरिटोरियल कांग्रेस कमेटी लद्दाख से और साथ ही साथ डिस्ट्रिक्ट कांग्रेस कमेटी कारगिल से, उन्होंने जो आज प्रेस स्टेटमेंट जारी किया, जिसमें ये हमने देखा कि उनको डीसीसी कारगिल के जनरल सेक्रेटरी के ओहदे से उनको निकाला गया है और टीसीसी के स्पोक्स पर्सन के तौर से भी उनको एक्सपल्शन किया गया। साथ ही साथ मैं ये डिमांड करना चाहता हूं कि उनको पार्टी से भी उनको निकाला जाए कि इस तरह से बिल्कुल अनएक्सेप्टेबल है। ये हम बिल्कुल हम बर्दाश्त नहीं करेंगे। कोई भी पार्टी, कोई भी ऐसा इलेक्टेड रिप्रेजेंटेटिव, कार्यकर्ता तो छोड़ दो, अगर इलेक्टेड रिप्रेजेंटेटिव इस तरह से बातें करने लग जाए जिससे लोगों के दिलों को ठेस पहुंचता हो, जिससे एक हमारी जो एक भावनाओं को ठेस पहुंचता हो, वो किसी भी लिहाज से हम इसको हम स्वीकार नहीं करेंगे। དེ་རིང་ཡུལ་གང་པོའི་ནང་ང་འཛམ་གླིང་སྤྱིའི་ལྡན་ནས་ཡོག་གི་ཞག་རྩིས་ཡ་མཛད་དེ་འཇིག་དང་ཡིན་ནོག། ད་ལོ་ཀོ་ཝིད་19་ནི་ནད་ཡམས་དང་ལོག་ཌའུན་བོར་ཏེ་ཡོད་མཁན་པའི་བཞག་སྟེ་ཡུལ་ལི་མི་མང་གུན་ནས་རང་རང་གི་ཁང་པ་བཞུགས་ཏེ་ཡོ་ག་མཛད་དེ་འཇིག་དང་ཡིན་ནོག། Varicose veins and vertigo. Starting from alert posture, assume standing position. Keep your feet 2 inches apart. དེ་རིང་ཇུན་ནི་ཏ་རིག་21་ཀ་བོ་ཏེ་ནེ་ང་ཏང་ཨིན་ཊར་ནེ་ཤ་ནལ་ཡོ་ག་ཌེ་རྩི་ཡ་ནོག། ཏེ་ནེ་འི་ཞག་ག་ཏེ་ནེ་བདེན་པ་རང་པྲོ་གྲམ་མི་མུ་ཏ་བིག་ང་ཏང་པྲའིམ་མི་ནིས་ཊར་ན་རེན་དྲ་མོ་དི་སྐུ་མདུན་ལེ་ཡ་ཕེབས་ཤེས་ཡོད་པིན། ང་ཏང་གཞུང་ང་བཞུགས་ཏེ་ཁོང་ནེ་ཡོ་ག་མཛད་ཅེས་ཡོད་པིན། ལེ་ཀིན་ང་ཏང་བད་ཀིས་མ་ཏི་སོང་། ཏེ་ནེ་འི་ཀོ་རོ་ན་བྷའི་རས་སི་ནར་ཙོག་པོ་ཡོང་ཅེས་པེ་བཞག་སྟེ་ཁོང་ཕེབས་མ་ཡིན། ང་ཏང་ཚང་མའང་ཏེ་ནེ་འཛོམས་ཏེ་ཡོ་ག་ཅོ་མ་ཡིན། ལེ་ཀིན་ད་ལོ་ཁོང་ནེ་ཐིམ་བོར་ཏེ་འདུག་པིན་ཀི་ yoga with family at home ཟེར་ཏེ། ཏེ་ནེ་ཁང་པ་ཏེ་ནེ་རང་ཕེ་མི་ལི་ནང་ཉམ་པོ་ཡོ་ག་ཅོ་ཅེས། ཀ་བོ་ཀེ་ནེ་བདེན་པ་རང་ཁང་པའི་མི་གུན་ཉམ་པོ་འདུག་སྟེ་ཡོ་ག་ཅོ་ཅེས་སི་གོ་མ་རང་སྐབས་ཤིག་ཐོབ་སྟེ་ནོག། ཤུགས་ཅེས་ཀུ་ལེ་ཅོ་ཅེས་ལག་པ་རྐང་པ་ཅི་ཚང་མ་ཤུགས་ཤག་མ་ཅོ་སྨུཐ་ལི་ཅོ་ཅེས་པུ་ར་ཨེག་དམ་སྨུཐ་ལི། ཨིན་ན་ཙོགས་ལ་དེ་རིང་ཡོ་གའི་ཞག་པོ་རང་རང་གི་ཁང་པ་གུན་ལ་རྩི་མཁན་དང་འབྲེལ་ཏེ་ནེ་ཤ་ནལ་ཨིན་སི་ཊི་ཊུཊ་ཨོཕ་གསོ་བ་རིག་པའི་ངེས་སྟོན་པ་ཌོག་ཊར་པདྨ་འགྱུར་མེད་དེ་ཟུག་མོལ་ལ་མཛད། ཏེ་ནེ་དེ་རིང་འཛམ་བུ་གླིང་གང་མའི་ནང་ཨིན་ཊར་ནེ་ཤ་ནལ་ཡོ་ག་ཌེ་ཡ་འཛམ་བུ་གླིང་ངི་ཡོ་གའི་ཞག་གི་ཚུལ་ལ་རྩི་འཇིག་དང་ཨིན་ནོག། ཏེ་ནེ་ཏེ་ན་ཙོགས་ལ་དེ་རིང་ང་ཏི་ལ་དྭགས་སི་ནང་ཏེ་ནེ་རྒྱ་ཆེན་མོའི་ཐོག་ནེ་ཏེ་ནེ་ཡོ་གའི་ཞག་པོ་རྩི་འཇིག་དང་ཡོད་དེ་ནོག། ད་ལོ་ཀ་ཟུག་ང་ཏང་ཚང་མ་ཐུགས་རྒྱུས་སེ་ནོག། ཏེ་ནེ་ཀོ་ཝིད་19་ཇུ་ཀ་ནེ་ཏེ་ནད་ཡམས་རྒྱས་ཏེ་ཡོད་མཁན་པའི་བཞག་སྟེ་ཏེ་ནེ་རྒྱ་གར་གང་མའི་ཐོག་ག་ yoga at home, yoga with family ཞུ་འཇིག་ནང་རང་ནང་ཚང་ན་མཉམ་པོ་ཏེ་རང་ཁང་པ་ཡོ་གའི་ཞག་པོ་རྩི་མཛད་ཅུག་སྟེ་ནོག། ཏེ་ན་བརྒྱུད་དེ་ཏེ་ནེ་དག་ས་ང་ཏང་ཡུ་ཊི་ལ་དྭགས་སི་ཕྱོགས་ཚང་མ་ཏེ་ནེ་ཨིན་ཊར་ནེ་ཤ་ནལ་ཡོ་གའི་ཞག་པོ་ཏེ་ནེ་རང་རང་ནང་བཞུགས་ཏེ་རྩི་འཇིག་ནང་ཡོད་དེ་ནོག། ཏེ་ནང་མཉམ་པོ་ཏེ་ནེ་ཀ་ཟུག་ང་ཏང་ཚང་མ་ཐུགས་རྒྱུས་སེ་ནོག། ད་ལོ་ཏེ་ནེ་ང་ཏང་ལ་དྭགས་སི་ནང་ང་ཏེ་ནེ་རྒྱ་ཆེན་མོའི་ཐོག་ནེ་ཏེ་ནེ་ཨིན་ཊར་ནེ་ཤ་ནལ་ཡོ་གའི་ཞག་པོ་ཏེ་ནེ་རྩི་མཛད་ཅོད་པིན། ཀ་ན་ཏེ་ནེ་ང་ཏང་རྒྱ་གར་རི་སྲིད་བློན་ཏེ་ནེ་ན་རེན་དྲ་མོ་དི་སྐུ་མདུན་སྐྱོད་དེ་ཏེ་ནེ་ང་ཏང་ན་མཉམ་པོ་ཐུགས་ས་མཛད་ཅོད་པིན། ཨིན་ནའང་ད་ལོ་ཏེ་ནེ་ང་ཏང་ཨིན་ན་དེམ་བེ་ཇས་ཏེ་རྩི་མ་ཐུབ། ཏེ་ནེ་ང་ཏང་རེ་བ་ཏེ་ན་བོར་ཨིན། ཏེ་ནེ་ནང་མོ་ཡོང་ཅེས་ཆ་ནེ་དུས་ལ་ཏེ་ནེ་ཡང་ང་ཏང་ཏེ་ནེ་ཨོ་ན་རེ་བལ་པྲའིམ་མི་ནིས་ཊར་སྐུ་མདུན་ལ་ཞུ་བ་ཕུལ་ཏེ་ཏེ་ནེ་ལ་དྭགས་ལ་ང་ཏང་ཡོ་ག་ཌེ་རྩི་ཟ་ཞུས་ཏེ་ཞུ་བ་ཕུལ་ཅེས་ནོག། ཡང་ང་ཏང་རེ་བ་ཅོན་ནང་མོ་ང་ཏང་པྲའིམ་མི་ནིས་ཊར་ནང་ཉམ་པོ་ཡོ་ག་ཞག་པོ་ཆེ་ཆེ་རྒྱས་རྒྱས་ནང་ཉམ་པོ་རྩི་ཟ་ཅེས་ནོག། ITBP ཕྱོགས་ནེ་དེ་རིང་ཡོ་གའི་ཞག་གི་སྒྲིག་རིམ་གུན་ནི་གྲ་སྒྲིག་ན་ས་གཉིས་ཧན་ལེ་དང་ཁྲིག་སེ་དགོན་པའི་དགེ་འདུན་གུན་དང་ཉམ་པོ་མཛད་དེ་ནོག། रोटेट कीजिए। साइड में कीजिए। अब ये ऐसे ले जाना आप लोगों को, ठीक है? एक, दो, तीन। रिलैक्स, वापस आ जाइए सभी एक साथ। एक, दो, तीन। ཨིན་ན་གུན་དང་ཉམ་པོ་དི་ལ་ནེ་ལ་དྭགས་སི་གནས་ལུགས་གུན་ཐོན། སྟིང་མ་གནས་ལུགས་སོ་མ་རིག་དང་ཉམ་པོ་ཡང་སྐྱར་མཇལ་ཨིན། ཏེ་དེ་ཚུགས་པ་དགོངས་པ་སལ་ལ་མཛད། ཇུ་ལེ།